ཧོ། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གཽ་ཏམ་དེ་ལ་གུས་ཕྱག་འཚལ། དེ་རིང་བོད་ཟླ་བ་དང་པོའི་ཚེས་པ་14། ཡང་ན་ཆོ་འཕྲུལ་ཟླ་བའི་ཉི་མ་14ཞག་ག་སྟོན་པ་བཀའ་དྲིན་ཅན་ནི་ཆོ་འཕྲུལ་དེ་མེན་ན་རྫུ་འཕྲུལ་ཡ་དམིགས་བསལ་ལས་མཛད་པ་འཕྲིན་ལས་ག་ཟུག་ཞིག་བསྐྱངས་ཏེ་ཡོད་མེད་དེ་སྐོར་ལ་མདོར་བསྡུས་ཤིག་ཞུ་ན་ལེ། མདང་ན་ཙོགས་ང་དང་ཉི་མ་རེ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 ་ནང་ང་སྟོན་པ་བཀའ་དྲིན་ཅན་ལ་སྦྱིན་བདག་མཛད་མཁན་ནང་ཞུ་བ་ཕུལ་མཁན་སོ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 ་ནས་ཡོད་མཁན་ནང་བཞིན་ནི་དེ་རིང་དེ་ནི་ག་ཟུག་ང་དང་སྦྱིན་བདག་མཛད་མཁན་གཙོ་བོ་དེ་ནི་ཀོ་ཤམ་བི་ཡུལ་ལི་ནང་དེ་ནི་ག་ཟུག་རྒྱལ་པོ་ཨུ་ཏྲ་ཡན་ཞུ་མཁན་ད་ཁོང་ངི་སྟོན་པ་བཀའ་དྲིན་ཅན་ག་ཟུག་གོ་མཉན་ཡོད་ཡང་ན་ཤ་ར་བ་སྟི་ཡུལ་ལི་ན་ཡོད་མཁན་ནི་ལྷ་ཁང་ཆེན་མོ་བོའི་ཁ་གདན་འདྲེན་ཞུས་ཏེ་དེ་ནི་ང་དང་ཕྱག་ཕུལ་ཏེ་མཆོད་པ་ཕུལ་ཏེ་ད་དེ་རིང་ངི་སྐོར་རེ་དམིགས་བསལ་ལས་མཛད་འཕྲིན་པོ་བསྐྱངས་ང་མཛད་ཟེར་ཏེ་ཞུ་བ་ཕུལ་ཀྱག་ཧ་ལ་ལེ། སྤྱི་ཡོངས་ནས་ང་དང་དག་ས་ཀོ་ཤམ་བི་ཟེར་མཁན་ནི་ཡུལ་བོ་ཁྱེད་ལྟ་ན་དེ་ནི་ག་ཟུག་གོ་རྒྱལ་ཁབ་ཀ་བོ་ཁྱེད་ལྟ་མིང་ང་སྒྲ་སྒྲོགས་ཟེར་མཁན་ནི་ཡུལ་ལི་ནང་ནས་དེ་ནི་ཡང་ཡུལ་ཆུང་ངུན་ཅིག་ཡིན་ནོག་ཟེར་ཏེ་ཞུ་རུ་བ་ལེ། སྐྱོད་པ་ས་ནི་ངོ་མ་ཁོ་རང་བོ་དེ་ནི་རྒྱལ་པོ་ཨུ་ཏྲ་ཡན་ནི་ཀ་བོ་ང་དང་དབང་བསྒྱུར་ཅེས་ཅན་ནི་ཁོང་ངི་དེ་ནི་ཀ་བོ་ཁྱེད་ལྟ་ན་ད་ཡུལ་ལ་ལྟ་སྐྱོང་བྱེད་ཅེས་ཅན་ནི་ཡུལ་ངོ་མ་བོ་དེ་ནི་ག་ཟུག་གོ་སྒྲ་སྒྲོགས་ཟེར་མཁན་ནི་ཡུལ་བོ་ཡིན་ནོག་ཟེར་ཏེ་གསུངས་ཏེ་ཡོང་འདུག་ལེ། སྐྱོད་པ་ས་ན་ད་དེ་བའི་ནང་ནས་དེ་ནི་ང་དང་དག་ས་ཀོ་ཤམ་བི་ཡུལ་ཟེར་མཁན་བོ་ཡུལ་ཆུང་ངུན་ཅིག་ཡིན་ཀྱག། དེ་ནི་དེ་ཡུལ་ཆུང་ངུན་པའི་ནང་ཁྱེད་ལྟ་ན་སྟོན་པ་བཀའ་དྲིན་ཅན་ཀ་བོ་སངས་རྒྱས་པའི་སྟིང་ནས་དབྱར་གནས་ལ་མ་ཐེངས་མང་པོ་བཞུགས་ག་མཛད་ཀྱག་པ། ད་དེ་ན་ཐེངས་མང་ཤོས་བཞུགས་ས་བོ་ད་ཤ་ར་བ་སྟི་ཡིན་ཀྱག་པ། ད་དེ་ནང་ནས་དེ་ནི་ང་དང་ཐེངས་དགུ་པ་བཞུགས་ས་བོ་ཡུལ་ཀོ་ཤམ་བི་ཟེར་མཁན་བོ་ཡིན་ནོག་ཟེར་ཏེ་གསུངས་འདུག་ལེ། འོ་ད་དེ་གསུངས་པ་སང་ད་དེ་ན་ཡིན་མཁན་བེ་ཞེས་ད་དོན་དག་པོ་དེ་ནི་ཀོ་ཤམ་བི་ཡུལ་ནང་འབྲེལ་ཡོད་མཁན་བེ་ཞེས་ཏེ་ད་ཀོ་ཤམ་བི་རྒྱལ་པོ་ཨུ་ཏྲ་ཡན་ཟེར་ཏེ་ཞུ་ཡོད་ཀྱག། སོང་པ་སང་རྒྱལ་པོ་ཨུ་ཏྲ་ཡན་ནི་དེ་རིང་ཁྱེད་ལྟ་ན་འོ་ད་སངས་རྒྱས་ལ་ཞུ་བ་ཕུལ་མཁན་ནང་བཞིན་ནི་ད་དེ་རིང་གི་མཛད་པ་དམིགས་བསལ་བོ་ཀ་བོ། དེ་ནི་ད་སྟོན་པ་བཀའ་དྲིན་ཅན་ཕེབས་ས་ན་མཉམ་པོ་ང་དང་མེ་ཏོག་མ་མང་པོ་གཏོར་ར་ནོག་ལེ། ད་མེ་ཏོག་དེ་སྣ་མིན་སྣ་ཚོགས་མཛེས་པོ་ཧ་ལས་ཤེས་ཡོད་མཁན་དེ་ཚང་མ་ང་དང་གནམ་ལ་གཏོར་ར་ན་མཉམ་པོ་དེ་ནི་དེ་མེ་ཏོག་པོ་ཚང་མ་དེ་ནི་ག་ཟུག་ང་དང་རིན་པོ་ཆེའི་རིགས་ལ་ཡིན་མཁན་དཔེར་ན་ཅིག་གསེར་དངུལ་གཡུ་བྱུ་རུ་མུ་ཏིག་དེ་ནི་ང་དང་བཻ་ཌཱུརྱ་ཨིནྡྲ་ནཱི་ལ་ལ་སོགས་པ་དེ་ནི་ག་ཟུག་དེ་ཟུག་གི་ང་དང་རྩ་ཆེན་མོ་རིན་ཐང་ཅན་ནི་རིགས་དེ་ནི་ང་དང་ད་ཤིང་རྟ། དེ་ནི་མ་ནི་ཤིང་རྟ་ཞུ་ན་ད་དག་ས་ང་དང་རྟ་རིལ་ཙོགས་པོ་ཡིན་ནོག་པ་ལེ། འོ་དེ་ཙོགས་པོ་དེ་ནི་ང་དང་250། དེ་ནི་དེ་ན་ཙོགས་ཁྱེད་ལྟ་ན་འོ་ཙོགས་མ་མང་པོ་ཞིག་ད་འགྱུར་སོང་ཀྱག་ཞུ་ནོག། དེ་བོ་འགྱུར་ཏེ་དེ་ནི་ང་དང་མདང་གོ་མ་ཞུ་བ་ཙོགས་སྟོང་དང་པོ་ཆོས་ཕུད་ཀྱི་འཇིག་རྟེན། སྟོང་གཉིས་པ་བར་མའི་འཇིག་རྟེན། སྟོང་གསུམ་པ་སྟོང་གསུམ་གྱི་འཇིག་རྟེན་ཟེར་ཏེ་ད་སྟོང་གསུམ་གྱི་འཇིག་རྟེན་ཆེན་པོ་ཁྱེད་ལྟ་ན་ཚང་མའི་ནང་ཁོ་འོ་ད་དེ་མེ་ཏོག་རིན་པོ་ཆེའི་རིགས་ལ་ཡིན་མཁན་ལ་དེ་བས་ན་དེ་ནི་ང་དང་ཤིང་རྟ་བསྒྱུར་ཏེ་ཡོད་མཁན་པོ་ཚང་མ་དེ་ནི་ང་ཚང་དེ་སྟོང་གསུམ་མའི་ནང་ཡོད་མཁན་ནི་དེ་ནི་ང་དང་མིའི་རིགས་ཅན་ལྷའི་རིགས་ཅན་སུ་དང་སུ་ཞིག་ན་དེ་ཚང་མས་ད་དེ་ཟུག་ཞིག་འགྱུར་མཁན་ཅིག་མཐོང་ཀྱག་ཟེར་ཏེ། འོ་དེ་ཟུག་ཞིག་མཛད་པ་ཞིག་བསྐྱངས་ཀྱག་ཧ་ལ་ལེ། དེ་ནས་དེ་ཙོགས་སེ་མཛད་པ་དམིགས་བསལ་ཞིག་བསྐྱངས་ཚར་བའི་སྟིང་ན་དེ་ནས་སྟོན་པ་བཀའ་དྲིན་ཅན་ག་ཟུག་ང་དང་གཙོ་བོ་ད་གདུལ་བྱ་སེམས་ཅན་ཚང་མའི་ཁམས་ནང་མོས་པ་ནང་བསྟུན་ཏེ་སངས་རྒྱས་སི་དེ་ནས་ག་ཟུག་ང་དང་གསུང་ཆོས་མ་མང་པོ་ཞིག་སྩལ་ལ་མཛད་ཀྱག། དེའི་གསུང་ཆོས་སྩལ་ལ་མཛད་མཁན་བེ་ཞེས་ཏེ་དེ་ནས་ང་དང་ཁ་ཅིག་ནི་བདེན་པའི་སངས་རྒྱས་སི་གོ་འཕང་ཐོབ་ཅེས་ཅན་ནི་རྒྱུ་ངོ་མ་ང་དང་ཡི་ཀ་བོ་བྱང་ཆུབ་པའི་སེམས་རྒྱུད་ལ་སྐྱེ་ཐུབ་ཀྱག་ཞུ་ནོག། ད་ཁ་ཅིག་ནི་ཁྱེད་ལྟ་ན་ད་ང་དང་འཁོར་བ་ནས་ཐར་ཏེ་དགྲ་བཅོམ་པའི་གོ་འཕང་ཡང་ན་ང་དང་ཉོན་མོངས་པའི་རིགས་ཀ་བོ་ང་དང་ནམ་ཡིན་ནའང་ཚེ་འདི་ནང་ཕྱི་མ་གཉིས་ཀའི་ཁ་གནོད་ཅེས་ཅན་ནི་རིགས་པོ་ཚང་མ་དེ་ནི་ང་དང་སྤངས་ཏེ། འོ་ད་དེ་ནི་ང་དང་ཡི་ཀ་བོ་འཁོར་བ་ནས་ཐར་ཐུབ་ཀྱག་ཟེར་ཏེ་ཞུ་ནོག། མ་ཚད་པའི་དེ་ནི་ཁ་ཅིག་ལྷ་དང་མིའི་དེ་ནི་གོ་འཕང་ ཐོབ་ཅེས་ཅན་ཡང་ན་མི་ལུས་རིན་པོ་ཆེ་ལྷ་ཡི་ལུས་རྟེན་བླང་ཅེས་སི་འོ་ད་ང་ཏང་ཡིན། དེ་ཚོ་གི་དེ་ས་བོན་བག་ཆགས་རྒྱུད་ལ་བོར་ཏེ་དེ་ནི་དེ་བའི་ཁ་ནས་ང་ཏང་ལྷ་དང་མིའི་གོ་འཕང་ཐོབ་ཐོབ་ཀྱག་ཟེར་ཏེ་གསུང་ང་ནོག། སྐྱོད་པ་སང་དོན་དག་པོ་དེ་ནི་ང་ཏང་དེ་རིང་རྒྱལ་པོ་ཨུ་ཏྲ་ཡ་ནི་སྦྱིན་བདག་མཛད་དེ་དེ་ནི་ག་ཟུག་ང་ཏང་མེ་ཏོག་གནམ་ལ་འཐོར་ར་ན་མཉམ་པོ་དེ་ཚང་མ་རིན་པོ་ཆེའི་རིགས་ཡིན་ཁན་ནི་དེ་ནི་ཤིང་རྟ་ 1200 ཞིག་ག་གྱུར་པ་དེ་ནི་དེ་ཚང་མ་འཇིག་རྟེན་ནི་ཁམས་ཚང་མའི་ནང་ཁྱབ་སྟེ་ཡོད་ཁན་པོ་མི་ཚང་མས་ལྷ་དང་མི་ཚང་མས་མཐོང་ན་མཉམ་པོ་དེ་བའི་ཁན་དེ་ནི་ང་ཏང་མཛད་པ་འཕྲིན་ལས་ཧ་ལ་ཤ་ཞིག་ནང་འབྲེལ་ཏེ་སངས་རྒྱས་སི་གསུང་ཆོས་དེ་ཟུག་སལ་ཁན་པོའི་རྗེས་སུ་ད་ང་ཏང་མངོན་མཐོ་ལྷ་དང་མིའི་གོ་འཕང་དང་ངེས་ལེགས་སངས་རྒྱས་ཀྱི་གོ་འཕང་ཐོབ་ཅེས་སི་དེ་ནི་རྒྱུ་ས་བོན་མ་མང་པོ་ཞིག་བོར་ཐོབ་ཀྱག་ཟེར་ཏེ་འོ་དེ་བོ་ཞུ་བ་ནང་འཇུ། དེ་ནང་མཉམ་པོ་མཉམ་པོ་ད་དེ་རིང་ང་ཏང་དུས་ཁྱད་པར་ཅན་ཀ་བོ་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་དེ་ནི་ཟླ་མཆོད་དེ་ཉིན་མོ་ནོག། སྐྱོད་པ་སང་ད་དེ་རིང་དེ་ནི་བདེན་པའི་མི་ལ་རས་པའི་གསུང་མགུར་རེ་ན་གཟིགས་ཐུབ་ཅེས་དང་མི་ལ་རས་པའི་གསུང་འབུམ་དེ་ནི་ཙམ་ཞིག་མཇལ་ཐུབ་ན་ཡང་དེ་ནི་མ་བྱིན་རླབས་ཆེན་མོ་བདེན་པའི་རང་ང་ཏང་རྩ་ཆེན་མོ་ཡིན་ནོག་ཇུ། དེ་ནི་མི་ལ་རས་པའི་སྐོར་ལ་དེ་ནི་ངེད་ཅག་འོ་ནི་མང་པོ་ཐུགས་རྒྱུས་སང་ཡོད་འགྲོ། དེ་ནི་ཡི་ག་ནི་ཤ་དེ་ཚང་མ་ཐུགས་སུ་མི་རུང་སང་། དེ་ནི་གཙོ་བོ་ད་ང་ཏང་མི་ལ་རས་པའི་ཀ་ཟུག་ང་ཏང་གསུང་ཆོས་ཤིག་སྩལ་ཏེ་ཡོད་དེ་བོ་ང་ཏང་ཐུགས་ཡིད་ལ་བོར་ཏེ། དེ་བོ་ཁ་ང་ཏང་ཐུགས་བསམ་ཉུང་ངུ་འགྲིག་སྩལ་ཐུབ་ན་དེ་ནི་དེ་བོའི་བདེན་པའི་ང་ཏང་ཕན་ཐོགས་མ་ཆེན་མོ་ཡོང་ཅེས་ནོག་ཇུ། སྐྱོད་པ་སང་སྟིང་ནས་ང་དུས་ཐོབ་ན་ཡི་ག་ནི་ངའི་མི་ལའི་རྣམ་མགུར་རེ་ནང་ཡོད་ཁན་མདོར་བསྡུས་མདོར་བསྡུས་ཤིག་ཚིག་ཁ་ཅིག་ཞུ་ཐུབ་ཅེས་སི་ཕི་ཡ་རེ་བ་བོ་རིན་ཀ་ས་ཇུ། དེ་ན་ན་མཉམ་པོ་དེ་རིང་ཆོ་འཕྲུལ་ལྟ་ན་མཛད་ཁན་ནི་དུས་ག་ཟུག་ཞིག་ན་དེ་ནི་ག་ཟུག་དེ་ནང་ད་དུས་མེད་ཁན་པའི་རྗེས་སུ་དེ་ན་རང་མཚམས་བོར་ཅེས་ཀ་ས་ཇུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།